ܦܪ̈ܓܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘܢ ܠܬܚܪܙܬܐ ܕܥܕܢ ܕܐܕܝܘܡ، ܕܟܬܢܐ ܒܘ Skype ܥܡ ܡܝܩܪܘ ܦܪܘܦܣܘܪ ܡܠܦܘܢܘ ܐܦܪܝܡ ܝܠܕܝܙ ܡܢ ܒܝܬ ܨܘܒܐ ܕܣܠܡܢܟܐ ܒܐܣܦܢܝܐ، ܒܬܪ ܡܢ ܕܟܬܒ ܠܗ ܐܓܪܬܗ ܕܥܘܕܠܘܝܐ ܘܕܟܪܝܬܝܟ ܠܘ ܦܛܪܝܪܟܐ ܕܥܕܬܐ ܟܠܕܝܬܐ، ܦܛܪܝܪܟܐ ܠܘܝܣ ܣܟܘ، ܥܠ قرار، ܥܠ ܦܘܣܩܢܐ ܕܡܝܬ ܒܘ ܣܘܢܗܕܘܣ ܐܚܪܝܐ ܕܣܡܠܗ ܠܥܕܬܐ ܟܠܕܝܬܐ ܒܪܘܡܐ ܒܫܘܪܝܐ ܕܝܪܚܐ ܕ10. ܒܩܕܡܝܬܐ ܟܡܝܢܐ، ܡܠܦܘܢܘ ܐܦܪܝܡ، ܒܫܝܢܐ ܐܬܬ ܠܣܘܪܝܐ TV ܠܬܚܪܙܬܐ ܕܥܕܢ. ܒܫܝܢܐ ܒܟܠܘܟܘܢ، ܒܫܝܢܐ ܒܛܒܬܐ ܚܙܝܬܘܟܘܢ، ܘܪܒܐ ܫܠܡܐ ܠܟܠ ܥܡܐ ܕܝܢ ܒܐܝܟܐ ܕܝܠܗ، ܗܡ ܒܐܬܪܐ ܘܗܡ ܠܒܪܝܐ. ܬܘܕܝ ܣܓܝ. ܐܝܐ ܐܓܪܬܐ ܟܬܝܒܐ ܠܘܟ ܒܬܪܝ ܠܫܢ̈ܐ، ܒܠܫܢܐ ܐܢܓܠܝܫܝܐ ܘܠܫܢܐ ܕܣܘܪܬ، ܘܐܚܢܢ ܣܬܐ ܗܪ ܟܐ ܡܢܣܝܢܐ ܕܚܠܛܝܢܐ ܫܡܐ ܐܢܓܠܝܫܝܐ ܣܬܐ ܠܥܠܝܡܘܬܐ ܕܝܢ ܕܠܐ ܟܐ ܦܗܡܘ ܣܘܪܬ. ܗܕܐ ܐܝܢܐ ܩܠܐ ܕܬܪܬܝ ܟܐ ܣܝܡܐ ܕكريتيك، ܠܐ ܕܘܒܪ̈ܐ، ܠܐ تدبيرات ܟܘܡܘܝܐ ܕܘ ܦܛܪܝܪܟܐ ܠܘܝܣ ܣܟܘ ܐܘ ܐܝ ܡܕܒܪܢܘܬܐ ܕܥܕܬܐ ܟܠܕܝܬܐ. ܟܐ ܒܥܝܚ ܕܡܬ ܠܢ ܡܢ ܗܘܐ ܐܘ ܣܒܒ ܩܝ ܟܬܒ ܠܘܟ ܐܝܐ ܐܓܪܬܐ ܕܘ كريتيك ܠܘ ܦܛܪܝܪܟܐ ܐܬܝ ܚܪܝܬܐ؟ ܡܢ ܩܕܡ ܟܠ ܚܕ ܡܢܕܝ ܟܐ ܒܥܝܢ ܐܡܪܢܘܟܘܢ ܠܟܠ ܐܚܘܬ̈ܐ ܕܝܢ، ܗܡ ܕܝܢܐ ܒܐܬܪܐ ܘܗܡ ܕܝܢܐ ܠܒܪܝܐ، ܐܡܪܚ ܠܗ ܕܝܢܐ ܒܓܠܘܬܐ، ܢܘܟܪܝܘܬܐ، ܫܝܢܐ ܘܫܠܡܐ. ܐܢ ܡܓܘܒܢ ܒܩܪܬܘܟ ܟܐ ܒܥܝܢ ܠܐ ܗܘܝܐ ܛܘܦܣܐ ܕܡܟ ܕܐܡܪܚ كريتيك، ܝܢ ܒܐܡܪܐ ܐܢܐ ܠܐ ܝܘܢ ܒܚܒܪܐ ܝܢ ܒܐܘܪܚܐ ܕܚܕ ܪܫܐ ܕܥܕܬܐ ܕܝܠܗ ܝܗܝܕܐ ܪܫܐ ܕܥܕܬܐ ܟܠܕܝܬܐ. ܠܡܗܝ ܝܠܗ ܥܠܬܐ ܝܢ ܣܒܒ ܕܐܕܝ ܟܬܒܐ ܘܟܬܒܐ ܬܪܝܢܐ ܝܘܢ ܒܟܬܒܐ ܠܛܘܒܢܘܬܐ ܡܢ ܪܦܐܝܠ ܠܘܝܣ ܣܟܘ، ܡܢ ܣܒܒ ܚܙܝܢܐ ܢܩܠܐ ܩܕܡܝܬܐ ܐܡܪܝ ܛܠܗ، ܓܗܐ ܚܕܬܐ ܝܠܗ ܒܐܬܝܢܐ ܛܠܗ، ܐܘܪܚܐ ܕܝܘܬ ܒܪܚܫܐ، ܐܘܪܚܐ ܡܦܠܢܬܐ ܝܠܗ. ܐܘܪܚܐ ܠܐ ܝܠܗ ܛܘܦܣܐ ܝܢ ܕܘܡܝܐ ܕܚܘܒܐ ܘܚܘܝܕܐ ܘܝܘܬܐ. ܢܩܠܐ ܩܕܡܝܬܐ ܐܡܪܝ ܛܠܗ ܐܝܬ ܒܒܐ ܪܘܚܢܝܐ ܝܘܬ، ܠܐ ܝܘܬ ܒܒܐ ܦܘܠܝܛܝܩܝܐ، ܠܐ ܡܪܟܝܢܬ ܠܗ ܕܪܟܐ ܕܟܗܢܘܬܘܟ ܒܡܢܕܝ ܥܠܡܝܐ. ܒܣ ܡܚܕܝ ܚܙܢ ܠܐ ܫܘ ܫܘܚܠܦܐ ܠܐ ܚܙܐ ܠܝ ܒܐܚܪܬܐ ܒܥܒܕܐ. ܫܟܐ ܐܚܪܬܐ ܗܘܠܗ ܥܒܝܪܐ، ܒܣ ܗܝܕܐ ܟܠ ܗܘܢܐ ܘܬܚܡܢܬܐ ܘܥܒܕܐ، ܗܘܠܗ ܠܘܝܠܗ ܠܕܐܟܝ ܐܢܐ ܒܩܝܡܢ ܡܩܝܡ ܚܫܡܐ ܚܕܬܐ ܕܐܘܡܬܐ ܚܕܬܐ، ܘܒܦܪܝܫܘܬܐ ܒܚܕ ܐܬܪܐ ܕܠܐ ܝܠܗ ܕܗܘ ܫܡܐ. ܐܢ ܕܫܬܐ ܕܢܝܢܘܐ ܕܝܠܗ ܕܢܝܢܘܐ، ܕܫܬܐ ܕܢܝܢܘܐ ܐܬܪܐ ܕܐܬܘܪ ܝܠܗ. ܠܐ ܝܠܗ ܐܬܘܪ ܕܐܕܠܐ ܕܡܢܝ ܐܚܪܢܐ. ܘܚܕ ܡܢܕܝ ܩܕܡܝܐ، ܩܕܡܝܐ ܟܐ ܒܥܐ ܡܝܩܪ ܗܡ ܠܐܚܘܬ̈ܗ ܕܝܢ ܬܡܐ، ܕܝܢ ܐܣܝܪ̈ܐ ܘܩܪܝܐ ܘܩܝܡܐ ܘܗܡ ܚܛܝܠ ܒܝܕ ܫܡܐ ܘܒܓܘ ܕܗܘ ܐܬܪܐ. ܘܚܕ. ܕܬܪܬܝ، ܠܡܗܝ ܟܬܒ ܠܝ ܒܠܫܢܐ ܕܝܢ ܒܣܘܪܬ، ܘܗܡ ܒܠܫܢܐ ܐܢܓܠܝܙܝܐ، ܒܓܡ ܡܬܘܪܓܡ ܠܝ ܗܡ ܒܠܫܢܐ ܦܪܢܣܝܐ ܘܗܡ ܒܠܫܢܐ ܐܣܦܢܝܐ. ܡܣܒܒ ܟܬܒܬܝ ܒܠܫܢܐ ܐܢܓܠܝܣܢܝܐ، ܝܥܢܝ ܬܪܓܡܬܐ ܕܐܕܝ ܐܓܪܬܐ، ܠܐ ܚܙܢ ܚܕ ܡܢܕܝ ܛܘܦܣܐ ܕܦܨܚܘܬܐ ܕܚܘܝܕܐ، ܡܣܒܒ ܟܐ ܒܥܝܢ ܗܘܐ ܕܟܠ ܥܡܐ ܕܝܝ ܦܗܡ ܗܘܐ ܠܝ ܒܠܫܢܐ ܕܝܡܝ، ܠܫܢܐ ܕܐܘܡܬܝ. ܒܣ ܝܕܥܢ ܐܚܢܢ ܐܕܝܘܡ ܗܘܠܢ، ܗܘ ܒܠܐ ܡܢܢ ܠܒܪܝܐ. ܝܠ̈ܐ ܥܠܝܡ̈ܐ ܕܝܢ ܠܐ ܝܢܐ ܗܕܟ ܓܡܝܪ̈ܐ ܒܓܘ ܠܫܢܐ ܕܝܢ، ܕܟܠ ܡܢܕܝ ܕܟܐ ܒܥܝܢ ܡܝܕܢ ܒܝܗ، ܕܦܗܡܝ ܠܝ. ܡܢ ܕܐܗܐ ܣܒܒ ܟܬܒ ܠܝ ܡܬܪܓܡ ܠܝ ܠܠܫܢܐ ܢܘܟܪܝܐ. ܐܓܪܬܐ ܕܝܢ ܒܬܪ ܩܪܐ ܠܝ ܐܚܪܬܐ ܡܕܥܬܐ، ܝܡܪܚ ܠܗ declaration، ܡܕܥܬܐ ܕܡܪܝ ܦܛܪܟ ܘܐܦܣܩܘܦܐ ܕܝܢ ܡܢܗ، ܒܬܪ ܩܪܝܐ ܠܝ ܡܚܕܝ ܕܗܘܐ ܗܘܐ ܚܕ ܡܚܝܢܐ ܟܘܢ ܐܢ ܟܐܒ̈ܐ، ܐܢ ܡܪ̈ܐ، ܕܬܫܥܝܬܢܝ̈ܐ ܕܝܢ ܕܟܐ ܒܪܫܢ ܚܕ ܡܚܝܢܐ ܓܗܐ ܐܚܪܬܐ ܡܬܝ ܠܗ ܚܕ ܪܫܦܬܘܪܝ، ܪܫܡܣܝ. ܡܢ ܣܒܒ ܟܠ ܣܘܢܗܕܘܣ ܝܬܐ ܠܥܒܕܐ، ܣܘܢܗܕܘܣ ܚܕ ܡܢܕܝ ܝܩܘܪܐ ܝܠܗ. ܟܐ ܛܠܒܚ ܕܪܘܚܐ ܕܩܘܕܫܐ ܐܬܝܐ ܘܢܚܬܐ ܘܡܒܗܝܪܐ ܠܐܢ ܪܫܐ ܕܝܢ ܟܦܝܫܐ. ܒܝܕ ܗܘ ܕܘܡܝܐ ܘܒܝܕ ܗܘ ܛܘܦܣܐ، ܟܐ ܦܠܛܐ، ܟܐ ܦܝܫܬܐ ܝܗܒܠܬܐ ܡܕܥܬܐ. ܒܣ ܥܕܢܐ ܕܚܙܐ ܠܝ ܡܕܥܬܐ، ܝܥܢܝ ܕܐܟܝ declaration ܕܣܘܢܗܕܘܣ ܐܚܪܝܐ، ܠܝܒܝ ܩܒܠܢ ܕܐܡܪܢ ܐܚܪܬܐ ܐܝܬ ܒܒܐ ܪܘܚܢܝܐ ܕܝܘܬ ܡܒܗܝܪܐ ܒܪ̈ܚܡܐ ܘܒܢܘܗܪܐ ܕܪܘܚܐ ܕܩܘܕܫܐ ܩܝܡܬ ܘܡܚܟܪܬ ܡܢܕܝܢ̈ܐ ܕܥܠܡܐ. ܟܚܙܝܢܘ ܒܡܝܠܗ ܩܫܝܘܬܗ، ܟܘ ܡܫܓܘܠܐ ܕܐܘܦܢ ܟܘ ܡܬܠܗ ܡܝܩܪܘܬܗ ܘܡܥܠܝܘܬܗ ܘܡܨܠܝ ܠܓܢܝܢܐ ܘܐܒܘ ܪܘܚܢܝܐ، ܒܣ ܟܕܝܣܟܘܣ ܡܬܠܗ ܒܡܝܠܗ ܩܫܝܘܬܗ ܟܡܬܠܗ ܚܕ ܡܬܠܐ ܣܒܒ، ܝܐ، ܒܘܢܓܠܝܫܘܝܐ ܟܡܬܠܗ ܕܡܝܢܐ، this is a decision to continue with the destructive project. ܝܥܢܝ ܐܝ ܬܪܡܝܬܬܐ ܟܠܗ ܡܚܪܘܢܝܬܐ. ܠܝܒܝ ܩܒܠܢ ܕܐܕܝ ܡܢܕܝ ܗܘܐ ܒܥܓܒܘܢܐ، ܒܚܕܝ ܒܪܚ ܨܒܝܢܐ ܪܘܚܢܝܐ ܕܐܠܗܝܐ. ܡܢ ܣܒܒ ܟܡܐ ܡܦܫܩܢ ܠܥܡܐ ܕܝܢ، ܣܘܢܗܕܘܣ ܚܕ ܡܢܕܝ ܡܚܡܪ ܝܩܘܪܐ ܝܠܗ، ܒܣ ܓܘ ܣܘܢܗܕܘܣ normal ܟܠ ܣܘܢܗܕܘܣ، ܗܘܠܝ ܐܡܪܝ ܛܠܐ ܓܘ ܟܬܒܝ، ܡܢ 410. ܣܘܢܗܕܘܣ ܩܕܡܝܐ ܕܝܠܗ ܡܫܪܐ ܒܝܕ ܐܠܗܐ ܟܬܒܝܢ ܐܚܢܢ ܣܘܢܗܕܝܪ̈ܐ ܕܨܝܡ ܡܢ ܙܒܢ ܙܒܢ ܒܐܬܪܐ ܕܡܕܢܚܐ. ܠܐ، ܠܐ ܚܘܓܐ ܡܪܝ ܚܢܐ. ܡܢ ܕܘ ܙܒܢܐ ܗܠ ܩܪܐ ܠܝ ܣܘܢܗܕܘܣ ܐܚܪܝܐ، ܠܐ ܚܙܐ ܠܝ ܚܕ ܣܘܢܗܕܘܣ ܪܟܝܢܐ، ܪܟܘܢܐ، ܚܕ ܣܘܢܗܕܘܣ، ܡܚܕܝ ܐܡܪܘܟ ܬܚܡܢܬܐ ܕܡܣܟܢܘܬܐ. ܡܢ ܣܒܒ ܒܣ ܘܠܘܟ ܛܠܝ ܚܕ ܡܢܕܝ ܕܝܠܗ ܕܘܡܝܐ ܕܣܘܢܝܢܐ، ܕܣܢܝܬܐ. ܕܐܟܝ ܒܘܚ ܡܩܪܝܡܬ ܚܕ ܣܘܢܗܕܘܣ ܕܐܡܪܬ ܐܚܢܝ ܝܘܚ ܥܕܬܐ ܕܐܘܡܬܐ ܟܠܕܝܬܐ ܘܚܕ ܥܡܐ ܟܠܕܝܐ. ܩܒܠ ܡܢܘܟ ܕܝܘܬ ܒܠܐ ܥܕܬܢܝܐ، ܐܢܐ ܒܪܘܢ ܕܗܝ ܥܕܬܐ ܝܘܢ. ܡܢ ܐܕܝ ܣܒܒ ܟܬܒ ܠܝ ܟܬܒܐ. I feel it as an obligation to denounce it. As a son of the Chaldean church. Yes, of course. But I am also son of the Assyrian people. I am Assyrian as an ethnic, as a person. I belong to the Chaldean church. ܐܝܟ ܓܢܣܢܝܐ، ܐܢܐ ܐܬܘܪܝܐ ܝܘܢ. ܐܝܟ ܒܠܐ ܥܕܬܢܝܐ، ܒܠܐ ܥܕܬܐ ܕܡܕܢܚܐ ܕܗܢܘܢ ܟܠܕܝܬܐ ܝܘܢ. ܩܡ ܒܬܪ ܕܐܝܟ ܟܒܐ ܡܦܩܢ ܚܕ ܡܢܕܝ ܐܚܪܢܐ. ܗܢ ܕܝܘܢ ܒܠܐ ܥܕܬܐ ܟܠܕܝܬܐ، ܐܢܐ ܒܪܘܢܐ ܕܐܗܐ ܥܕܬܐ ܩܕܝܫܬܐ ܒܫܠܩܝܬܐ، ܥܕܬܐ ܕܡܕܢܚܐ ܝܘܢ. ܕܝܠܗ ܗܡ ܕܟܠܕܝܬܐ، ܗܡ ܕܐܬܘܪܝܬܐ، ܗܡ ܣܘܪܝܝܐ ܐܪܬܘܕܘܟܣܝܬܐ، ܗܡ ܣܘܪܝܝܐ ܩܬܘܠܝܩܝܬܐ، ܗܡ ܕܝܠܗ ܕܐܚܪܬܐ ܕܒܠܐ، ܡܚܡܪܝ ܢܩܠܐ ܐܚܪܝܬܐ، ܗܡ ܕܒܠܐ ܕܦܪܘܛܝܐ، ܟܠܢ ܐܚܘܬܐ ܝܘܚ. ܟܠܢ ܝܠ̈ܐ ܕܥܕܬܐ ܝܘܚ. ܠܝܒܢ ܐܡܪܘܟ ܐܢܐ ܕܦܛܪܘܣ ܝܘܢ ܝܢ ܦܘܠܘܣ ܝܘܢ ܝܢ ܡܪܝ ܬܐܘܡܐ ܝܘܢ. ܟܠܢ ܚܕ ܦܓܪܐ، ܚܕ ܦܓܪܐ، ܕܝܩܪܘܟ ܠܝ ܐܡܪܘܟ ܠܝ ܦܓܪܐ ܓܡܝܪܐ، ܘܡܠܝܐ ܡܢ ܢܘܗܪܐ ܐܠܗܝܐ، ܕܝܠܗ ܦܓܪܐ ܕܡܫܝܚܐ. ܕܝܠܗ ܥܕܬܐ ܡܚܫܘܬܐ ܕܚܢܝ، ܐܝ ܬܠܝܒܘܟ، ܒܨܠܝܒܘܟ ܩܝܡܬ، ܡܢ ܣܒܒ ܡܪܝܐ ܘܪܒܐ ܐܝܡܝ ܝܠܗ، ܡܢ ܣܒܒ ܐܝܬ ܗܘܐ ܠܘܟ ܬܡܐ ܩܝܡܐ ܐܝܟ ܦܪܨܘܦܐ، ܐܝܟ ܪܫܐ، ܐܕܝ ܛܥܝܢܐ ܗܘ ܨܠܝܒܐ. ܐܝ ܕܩܪܝܐ ܝܘܬ ܠܛܥܝܢܬܐ ܕܗܘ ܨܠܝܒܐ، ܘܠܐ ܝܘܬ ܩܪܝܐ ܕܩܝܡܬ ܘܡܩܝܡܬ ܕܐܘܡܬܐ ܚܕܬܐ. ܡܢ ܐܕܝ ܣܒܒ ܝܡܢ ܐܝ project ܕܝܘܟ ܡܚܪܘܢܐ ܝܠܗ، ܡܢܦܝܠܢܐ ܝܠܗ. ܡܢ ܣܒܒ ܐܘܢܝ ܠܐ ܝܠܗ ܥܓܒܘܢ ܕܐܠܗܐ. ܠܝܒܝ ܐܢܐ ܩܒܠܢ ܕܐ، ܒܣ ܟܡܐ ܠܐ ܦܗܡܝ ܚܠܛ. ܠܝܒܝ ܩܒܠܢ ܕܐܕܝܘܡ ܚܕ ܣܘܢܗܕܘܣ ܦܐܫ ܒܢܝܐ ܘܚܒܪܐ ܗܘ ܩܕܡܝܐ ܕܦܐܫ ܡܕܝܐ. ܝܥܢܝ ܐܡܪܚ ܡܕܥܬܐ، declaration ܗܘ ܩܕܡܝܐ، ܕܐܡܪܐ ܐܚܢܝ ܠܐ ܝܘܚ ܐܢܐ ܘܐܢܐ ܘܐܢܐ، ܐܚܢܝ ܐܢܐ ܝܘܚ. ܗܕܟܐ ܚܕ ܣܘܢܗܕܘܣ ܕܗܘ ܛܘܦܣܐ ܪܘܚܢܝܐ، ܠܝܒܘܟ ܦܢܕܝ ܝܘܬ ܐܝܬ ܐܡ ܒܦܪܝܫܘܬܐ ܐܝܬ ܪܫܐ ܪܘܚܢܝܐ ܕܥܕܬܐ، ܠܝܒܘܟ ܠܒܠܬ ܠܒܠܐ ܥܕܬܢܝܐ، ܠܒܠܐ ܥܠܡܝܐ. ܠܐ ܡܪܟܝܢܬ ܠܗ ܕܪܟܐ. ܠܐ، ܡܢ ܣܒܒ ܐܝܬ ܩܪܝܐ ܝܘܬ ܠܚܕ ܡܢܕܝ ܦܪܝܫܐ. ܡܢ ܗܕܝ ܣܒܒ ܝܡ ܐܝܬ ܠܐ ܝܘܬ ܪܫܐ ܕܝܝ، ܐܝܬ ܒܒܐ ܪܘܚܢܝܐ ܝܘܬ، ܐܝܬ ܠܐ ܝܘܬ ܡܕܒܪܢܐ ܕܐܘܡܬܐ ܕܝܝ. ܡܢ ܣܒܒ ܠܐ ܩܪܐ ܗܘܝܐ ܩܘܠܘܟ ܫܩܠ ܨܠܝܒܘܟ ܡܢܘܟ. ܗܝ ܒܝܓܐ ܡܚܟܐ ܡܢܝ، ܡܚܣܐ ܛܠܝ، ܕܐܟܝ ܒܐܢܐ ܗܘܢ ܟܠܕܝܐ ܐܕܝܘܡ، ܕܝܠܗ ܒܝܬ ܕܟܘܪܝ ܘܒܝܬ ܕܙܡܢܝ ܘܒܝܬ ܕܕܝܢܝ، ܒܚܕܝ ܐܡܪܘܟ ܠܗ، ܒܠܐ ܕܬܝܡܢܐ ܕܐܬܪܐ ܕܝܢ، ܕܝ ܟܒܕ ܡܠܒܠܬ ܠܕܫܬܐ ܕܢܝܢܘܐ. ܒܣ ܡܕܥܬܐ ܕܝܝ ܐܝܡܝ ܝܠܗ ܐܚܪܬܐ، ܨܒܝܢܝ، ܡܐ ܐܝܡܝ ܝܠܗ ܐܚܪܬܐ ܠܐܕܝ ܐܓܪܬܐ. ܚܕ ܡܢܕܝ ܕܠܝܒܝ ܐܚܪܬܐ ܦܗܡܢ ܕܐܟܝ ܚܕ ܦܪܨܘܦܐ ܐܝܬ ܚܠܛ. ܐܢܐ ܪܫܐ ܪܡܐ ܐܝܬ ܚܠܛ ܡܚܘܬܝ ܡܚܘܬܘܟ. ܒܣ ܠܝܒܝ ܩܒܠܢܐ ܕܟܠ ܪܫܢܐ ܕܥܕܬܐ ܕܝܢ، ܐܦܣܩܘܦܐ ܕܝܢ ܟܐ ܦܝܫ ܠܗ ܬܡܐ. ܚܕ ܡܢܝܗܝ ܠܐ ܐܡܪ ܛܠܗ ܒܒܐ، ܐܘܐ ܡܢܕܝ ܠܝ ܒܚܘܕܬ ܠܗ، ܣܒܒ ܐܘܐ ܡܢܕܝ ܗܘ ܚܕ ܕܐܟܝ ܒܥܒܕܐ ܒܝܗ، ܕܟܠ ܡܢܕܝ ܚܪܘ، ܕܟܠ ܡܢܕܝ ܢܦܠ. ܐܚܢܝ ܠܐ ܝܘܚ ܐܬܝܐ ܠܪܗܘܡܝܐ ܕܩܡܘܚ ܐܡܪܘܚܢܝ ܝܕܥܢ ܦܦܐ ܕܪܗܘܡܐ، ܣܒܒ ܩܪܐ ܠܝ ܒܓܐ ܡܗܝ ܠܦܦܐ ܕܪܗܘܡܐ ܐܡܝܪܐ ܛܠܗ. ܘܐܡܝܪܐ ܛܠܗ ܐܝܬ ܗܝ ܐܝܟ ܪܫܐ، ܐܝܟ ܟܗܢܐ، ܩܘ ܘܡܩܡ ܘܗܠ ܛܘܦܣܐ ܠܟܗܢ̈ܐ ܕܝܘܟ، ܕܥܕܢܐ ܕܡܓܒܬ ܠܗܝ ܕܗܘܝ ܟܗܢ̈ܐ ܟܡܝܠܐ. ܦܦܐ ܗܕܟ ܝܠܗ ܐܡܝܪܐ، ܒܣ ܡܢ ܒܬܪ ܩܪܐ ܝܢܐ ܡܕܥܬܐ ܕܐܚܪܬܐ ܕܣܘܢܗܕܘܣ، ܐܢ ܒܘܒܢ، ܐܢ ܡܚܕܝ ܕܐܡܪܝܬܢ، ܐܝܬ ܐܘܠܡ ܬܪܝ ܐܬܪ̈ܐ ܦܪ̈ܝܫܐ، ܬܪܝ ܬܚܡܢܝܬ̈ܐ، ܟܠ ܡܬܚܡܘܢ ܠܚܕ ܒܠܐ، ܘܟܠ ܒܐܙܠܐ ܕܪܩܘܒܠ ܕܚܕ ܐܚܪܢܐ. ܦܦܐ ܒܛܠܒܐ ܐܝܬ ܗܘܝ ܒܒܐ ܪܘܚܢܝܐ، ܐܘܐ ܡܩܘܡ ܓܢܗ ܦܐܫ ܪܫܐ ܐܘܡܬܢܝܐ ܠܝܒܘܟ ܗܘ ܬܕܐ. ܟܡܐ ܕܠܐ ܠܬ ܪܫܐ ܕܓܒܘ ܦܘܠܝܛܝܩܘܝܘ، ܠܬ prime minister، ܕܘܬܐ ܕܡܬܠܢ ܗܬܐ، ܐܚܢܢ ܡܢܐ ܐܘܡܬܘ ܚܕ ܐܘܡܬܘ ܚܕ ܥܡܘ. We don't need you to tell us. ܚܒܪܘܟ ܒܫܝܢܐ، ܐܘܐ ܡܢܕܝ ܟܐ ܒܠܗ ܦܗܡܬ ܠܗ ܐܝܟ critique، ܐܘܐ ܡܢܕܝ ܟܐ ܦܗܡܬ ܠܗ ܐܝܟ ܒܟܝܐ ܡܪܝܪܐ، ܠܐ ܝܠܗ critique. ܠܝܬ ܠܝ ܟܘ ܡܢܕܝ ܕܪܩܘܒܠ ܕܐܚܪܬܐ ܕܡܪܝ ܪܦܐܝܠ ܠܘܝܣ ܣܟܘ، ܠܝܬ ܠܝ ܟܘ ܡܢܕܝ ܦܪܨܘܦܐܝܬ. ܠܐ، ܐܟܝܕ critique ܒܢܘܝܘ، ܗܢܘ critique ܒܢܘܝܘ، ܠܐ ܬܝܘ ܡܕܐ negative، ܠܐ ܬܝܘ ܡܕܐ ܡܪܝܡܘܢܘ critique. ܐܝܬ ܥܡܐ ܕܝܢ ܕܦܗܡ ܠܗ critique ܘܠܐ ܝܠܗ ܩܒܝܠܐ ܡܢܗ، ܠܐ، ܟܒܢ ܝܕܥܢܐ ܕܝܠܕ̈ܐ ܕܐܘܡܬܐ ܕܝܢ، ܥܡܐ ܕܝܢ، ܕܝܢ ܟܘ ܐܣܝܪ̈ܐ ܒܛܟܣܐ ܕܥܕܬܐ ܟܠܕܝܬܐ، ܠܐ ܦܗܡܝ ܠܝ ܚܠܛ، ܠܐ ܓܡ ܦܗܡܝ ܠܝ، ܬܚܡܢܝ ܐܢܐ ܐܝܬ ܠܝ ܚܕ ܡܢܕܝ ܕܪܩܘܒܠ ܛܘܒܬܢܘܬܐ. ܠܐ، ܠܝܬ ܠܝ ܟܘ ܡܢܕܝ ܕܪܩܘܒܠ ܕܝܗ. ܒܣ ܟܐ ܚܙܢ ܗܘܐ ܚܠܛܐ ܪܒܐ، ܐܡܪܝ ܛܠܗ، ܠܐ ܫܩܠܬ ܗܘܐ ܐܚܪܬܐ ܝܘܪܚܐ، ܡܣܒܒ ܝܘܪܚܐ ܘܠܘܟ ܒܦܠܫܐ، ܝܘܪܚܐ ܘܠܘܟ ܡܢܦܘܠܐ، ܝܘܪܚܐ ܘܠܘܟ ܒܦܪܫܐ. ܡܣܒܒ ܡܢ 94، ܒܫܢܬܐ ܕ94، ܕܡܫܘܪܐ ܠܗ ܠܩܪܒܐ ܬܪܘܬܠܗܝܢ ܒܠ ܕܥܕܬܐ، ܕܥܕܬܐ ܕܝܡܐ، ܒܩܪܒܐ ܠܗ ܚܕܕܐ ܐܕܝܘܡ ܠܘܟ ܡܪܚܘܩ ܒܝܗ. ܐܢܐ ܒܝ ܩܒܠܢ ܡܢܘܟ ܒܠ ܥܕܬܢܝܐ، ܠܐ، ܡܣܒܒ ܐܢ ܡܢ 1550 ܘܩܨܘܪ ܚܕ 53، 53 ܗܕܟܐ، ܝܕܥܚ ܗܘܐ ܩܡ ܕܥܕܬܐ ܟܠܕܝܬܐ. ܗܘ ܠܘܝܠܗ ܫܡܐ ܠܥܕܬܐ ܟܠܕܝܬܐ. ܠܐ ܝܘܢ ܒܐܡܪܐ ܐܢܐ ܠܐ ܩܒܠܢ ܡܢܘܟ ܗܝ. ܒܣ ܠܐ ܩܝܡܬ ܐܝܬ ܥܒܕܬ ܠܗ ܥܕܬܐ ܕܝܝ ܐܝܟ ܛܘܦܣܐ ܘܐܝܟ ܕܘܡܝܐ ܘܐܝܟ ܐܝܬܘܬܐ ܐܘܡܬܢܝܬܐ. ܐܢܐ ܒܪܘܢܐ ܕܐܫܘܪ ܝܘܢ، ܐܒܬ ܘܠܐ ܐܒܬ. ܘܗܝܕܐ ܫܡܥ ܠܝ ܠܒܕܐ ܚܕ ܡܢܕܝ ܒܘܫ ܝܩܘܪܐ. ܢܩܠܐ ܐܚܪܬܐ ܕܐܙܠܝ ܠܦܪܣ، ܗܘ ܒܐܡܪܐ ܐܘ ܕܠܐ ܩܒܠ ܫܡܐ ܟܠܕܝܐ ܡܦܠܛܢ ܡܢ ܥܕܬܐ. ܐܝܬ ܡܢܝ ܝܘܬ ܐܝܬ ܐܡܪܬ ܛܠܝ، ܐܚܪܬܐ ܐܢ ܠܐ ܩܪܬ ܠܗ ܓܢܘܟ ܟܠܕܝܐ، ܗܡ ܐܝܟ ܐܘܡܬܢܝܐ ܘܗܡ ܐܝܟ ܥܕܬܢܝܐ، ܡܫܠܡܢܘܟ ܡܝܬܐ. ܠܝܬ ܠܘܟ حق، ܐܘ ܙܒܢܐ ܩܕܡܝܐ ܥܒܪܗ، ܐܕܝܐ ܠܐ ܝܘܚ ܒܕܪܐ 11، 12، ܐܬ ܚܕ، ܕܐܟܝ ܐܡܪܚ ܠܗ، ܚܕ ܫܘܠܛܢܐ ܪܒܐ، ܕܐܡܪ ܡܚ ܬܚܡܢܬܝ ܒܗܘܐ، ܦܢܕܝ ܝܘܢ ܚܠܝܛܐ ܡܚܠܛܝ ܒܘܪܕ. ܠܐ، ܐܕܝܘܡ ܗܠ ܡܕܪܐ ܕ21. ܐܕܝܘܡ ܗܠ ܡܕܪܐ ܕ21. ܠܝܒܘܟ ܩܡܬ ܐܬܬ ܡܢ ܒܓܕܕ ܙܠܘܟ ܠܦܪܣ، ܒܣܒܒ ܝܕܥܬܢ، ܐܝ ܡܝܩܪܝ ܠܗ ܐܘ ܨܠܝܒܐ ܕܛܥܢܬ ܠܗ، ܐܝ ܡܝܩܪܝ ܠܗ ܐܝ ܣܩܛܐ ܕܛܥܢܬ ܠܗ، ܒܕܗܘ ܩܪܐ ܡܝܩܪܝ ܠܘܟ، ܠܐ ܒܬܚܡܢܬܘܟ، ܠܐ ܒܥܒܕܘܟ، ܡܢ ܣܒܒ ܗܝܡܢܘܬܐ ܕܗܘ ܥܡܐ ܪܒܐ ܝܡܘܩܬܐ ܝܠܗ. ܗܢ ܕܝܠܗ ܦܫܝܛܬܐ، ܗܝܡܢܘܬܐ ܗܢ ܪܒܬܐ ܝܠܗ. ܒܕܗܘ ܩܪܐ ܐܝ ܡܝܩܪܝ ܠܘܟ، ܠܐ ܬܒܪܝ ܠܘܟ، ܐܝ ܕܟܐ ܦܬܚܬ ܥܝܢܘܟ. ܠܝܒܘܟ ܐܕܝܐ ܩܡܬ ܘܐܡܪܬ، ܐܢܐ ܡܢ ܣܒܒ ܐܬܐ ܠܗ ܚܢܝ ܐܝܡܝ ܡܢܘܟܘܢ، ܕܠܐ ܩܒܠ ܠܗ ܡܫܡܪܢ ܠܒܪܝܐ. ܐܝܬ ܡܢܝ ܝܘܬ، ܐܝܬ ܥܒܕܐ ܕܥܕܬܐ ܝܘܬ. ܠܐ ܝܘܬ ܚܕ ܡܠܟܐ، ܚܕ ܡܠܟܐ ܒܣ ܒܬܚܡܢܬܐ. ܡܘܕܝ ܐܡܪܚ، an authoritative king who desires un roi capricieux. ܡܘܕܝ ܐܡܪܚ ܠܗ ܒܦܪܢܣܘܝ. ܠܐ، ܐܝܬ ܪܫܐ ܕܥܕܬܐ ܝܘܬ. ܐܝܟ ܪܫܐ ܕܥܕܬܐ ܒܪܚܫܬ. ܠܝܒܘܟ ܚܘܚܬ ܠܗ ܒܠܐ ܕܥܠܡܐ، ܒܠܐ ܪܘܚܢܝܐ. ܡܢ ܝܘܡ، ܘܣܒܒ ܐܝ ܥܠܬܗ ܕܘ ܡܝܕܢܐ ܘcritique ܕܟܣܝܡܐ ܕܟܠܢ ܩܢܝܥܐ ܝܢܐ ܒܢܘܝܐ ܘܡܘܟܐ ܘܕܠܝܒܘܚ ܟܘܬܐ ܠܐ ܬܝܘ ܡܝܕܢ ܘܠܐ ܗܬ حريفܘܬܗ ܕܠܘ حق ܟܘܣܝܡܐ ܬܢܘ ܟܠܢ ܪܕܝܐ ܝܢܐ. ܒܣ ܡܢܝܘ ܟܘ ܚܘܙܐ ܕܐܝ ܥܠܬܗ ܘܣܒܒ ܕܗܢܝ ܟܡܘܫܢ̈ܐ ܡܢ ܐܩܠܬ ܟܬܘ ܚܣܝܘ ܒܟܪܟܘܟ ܘܗܠ ܐܕܝܘܡ ܪܘܦܐܝܠ ܠܘܝܣ ܟܘ ܣܘܝܡ ܗܘܚܐ ܐܝ ܦܪܝܫܘܬܬܐ. ܝܥܢܝ ܟܬܘܐ ܐܕܡܝ ܩܡܝܢܐ ܒܬܪܝ، ܒܝܬ ܕܘܝܕ، ܪܘܦܐܝܠ ܒܝܬ ܕܘܝܕ ܐܡܝܪܗ ܐܚܢܢ ܐܘܡܬܢܘܝܬ ܐܬܘܪܝܐ ܝܢܐ، ܐܫܘܪܝ، ܘܥܕܬܢܘܝܬ ܥܕܬܐ ܟܠܕܘܝܬܐ. ܘܗܢܘ ܬܪܝܨܘ. ܡܢܝܗܝ ܐܘ ܣܒܒ ܕܟܐ ܚܘܙܐ ܬܝ ܐܘܩܠܘܒܢܘ ܣܝ ܦܛܪܝܪܟܐ ܠܘܝܣܟܘ. ܒܚܝܠ ܘܩܪܝ ܠܗ ܡܣܒܒ ܐܢܐ ܫܠܦܡ ܠܝ ܡܝܠܐ ܥܠܬܐ ܝܡܩܬܐ ܕܬܚܡܢܬܐ. ܡܣܒܒ ܚܕ ܪܫܐ ܪܘܚܢܝܐ normal ܓܪ ܠܐ ܥܒܪ ܗܘܐ، ܠܐ ܡܫܘܬܦ ܗܘܐ، ܠܐ ܚܘܩ ܗܘܐ ܓܢܗ ܒܘܒܠܐ. ܐܡܪܝ ܛܠܐ ܐܚܢܢ ܐܝܬܠܢ ܥܡܐ ܕܐܝܬܠܗ ܬܚܡܢܬܐ، ܕܐܝܬܠܗ ܝܕܥܬܐ، ܕܝܠܗ ܩܪܝܐ، ܕܝܕܥ ܠܗ ܬܫܥܝܬܐ، ܕܝܕܥ ܠܗ ܠܫܢܐ، ܕܝܕܥ ܠܗ ܐܝܬܘܬܐ، ܕܝܕܥ ܠܗ ܣܦܪܝܘܬܐ. ܠܐ ܝܠܗ ܡܐܟ ܙܒܢܐ ܩܕܡܝܐ ܕܟܠ ܚܕ ܡܢܕܝ ܗܘ ܐܣܝܪܐ ܒܠ ܕܟܗܢ̈ܐ ܘܒܠ ܕܐܦܣܩܘܦ̈ܐ ܘܦܪܝܫܘܬܐ ܒܠ ܕܦܛܪܝܪܟܘܬܐ. ܐܡܪܝ ܛܠܐ، ܐܝܬ ܠܝ ܒܚ ܐܡܪ ܛܠܝ ܐܢܐ ܐܝܟ ܐܘܡܬܐ ܠܐ ܐܡܪܬ ܠܝ ܟܡ ܡܢܕܝ ܚܕܬܐ. ܡܐ ܒܐܡܪܬ ܠܝ ܝܕܝ ܐܝܬ؟ ܐܡܪܐ ܠܐ ܐܡܪܬ ܠܝ ܡܢܕܝ ܚܕܬܐ ܒܛܘܦܣܐ ܘܒܐܘܪܚܐ ܘܒܚܒܪܐ، ܡܐܟ ܕܐܡܪ ܡܠܬܐ ܕܐܘܢܓܠܝܘܢ ܩܕܝܫܐ. ܬܡܐ ܡܢܫܚܢ ܐܝܕܘܟ، ܬܡܐ ܡܢܫܚܢ ܨܠܝܒܘܟ. ܒܣ ܠܐ ܐܬܝܬ ܐܡܪܬ ܛܠܝ ܐܕܝܘܡ ܒܕܪܐ ܕ21، ܐܢܐ ܡܐܝܟܐ ܝܘܢ؟ ܒܦܪܝܫܘܬܐ ܐܝܕܐ ܐܝܟܢܝܘܬܝ، ܡܣܒܒ ܐܝܬ ܩܡ ܠܘܟ، ܕܡܟ ܠܘܟ، ܘܚܙܐ ܠܘܟ ܚܕ ܚܠܡܐ، ܩܡܬ ܡܚܙܬ ܛܠܝ ܐܘܡܬܐ ܚܕܬܐ. ܠܐ، ܟܠܢ ܝܕܥܚ ܠܗ ܕܐܟܝ ܝܠܗ ܬܫܥܝܬܐ ܕܝܢ. ܒܦܪܝܫܘܬܐ ܢܐܡܪ 30 ܫܢ̈ܐ ܗܘܠܝ ܠܝܩܐ، ܗܘܠܝ ܒܥܒܪܐ ܒܕܘܪܫܐ، ܒܥܡܩܘܬܐ ܕܐܝܬܘܬܐ ܘܬܫܥܝܬܐ ܘܕܠܫܢܐ ܕܥܡܐ ܕܝܝ. ܕܐܟܝ ܒܬ ܒܐܡܪܬ ܛܠܝ ܐܕܝܘܡ ܠܐ، ܐܢ ܠܐ ܐܝ ܗܘܬ ܐܘܢܝ، ܦܝܫܬ ܡܫܡܪܐ. ܠܐ. ܝܥܢܝ ܠܐ ܕܝ ܐܘܢܝ ܠܡܪܐ ܕܝܝ، ܡܪܐ ܝܡܘܩܐ. ܠܐ ܠܡܪܐ ܦܓܪܢܝܐ ܘܡܪܐ ܕܠܒܐ ܝܠܗ. ܡܢ ܗܕܝ ܣܒܒ، ܦܛܪܟ ܕܥܕܬܐ ܟܠܕܝܬܐ ܗܘܠ ܡܚܙܘܝܐ ܚܕ ܡܢ ܥܒܕ̈ܐ ܕܠܐ ܝܢܐ ܛܘܦܣܐ، ܘܐܢܝ ܠܒܟܝܐ ܘܪܒܐ، ܕܠܐ ܝܢܐ ܛܘܦܣܐ ܕܚܘܒܐ ܘܕܚܘܝܕܐ ܘܕܐܘܝܘܬܐ. ܚܘܙܝܢܐ ܠܫܢ ܕܘ ܥܝܪܩ ܟܘ ܛܘܠ ܒܚܕܘܝܘܬܗ. ܐܬܪܗ ܡܚܝܕܗ، ܠܐ ܟܘ ܒܥܐ ܦܠܝܓܘܬܗ، ܒܣ ܠܘ ܥܡܐ ܕܝܗ ܟܘ ܒܥܐ ܦܠܝܓܘܬܗ. ܗܢܘ contradiction ܝܘܚ ܕܟܡܝ ܒܘܬܪܟܝ چلشکی ܝܘ. ܝܥܢܝ ܡܢ ܝܘ ܕܟܬܘܪ̈ܐ ܦܛܪܝܪܟܐ ܘܪܫܐ ܕܥܕܬܐ ܕܡܘܕܝ ܕܐܟܝ ܟܠܝܬܐ ܡܘܫܟܠܢܘ. ܠܐ ܟܐ ܚܘܙܐ ܢܘܫܐ ܕܟܝܬ ܡܚܫܒ ܠܗ، ܚܘܫܒܢܗ ܠܝܬܗ ܝܥܢܝ، ܢܘܫܐ ܛܘܠ ܒܚܫܒܗ ܡܝܢܗ، ܘܠܐ ܟܝܬ ܢܘܫܐ ܟܘ ܥܒܕܘ سياسات ܢܘܟܪܝܐ ܒܬܪܗ ܡܢ ܟܘ مشكل ܟܘ ترجمة. ܬܡܐ ܠܝܒܝ ܐܢܐ ܡܣܒܒ ܡܐܟ ܐܡܪܝ ܛܠܘܟ ܐܢܐ ܠܐ ܝܘܢ ܠܝܩܐ ܠܐ ܒܚܝܐ ܦܘܠܝܛܝܩܝܐ، ܠܐ ܝܘܢ ܥܒܝܪܐ، ܠܐ ܝܘܢ ܥܡܝܩܐ ܘܝܢ ܓܡܝܪܐ ܒܓܘ ܡܢܝ ܠܡܢܗ، ܡܢܝ ܠܗܕܡܗ، ܡܢܝ ܕܐܟܝ ܐܡܪܚ ܠܗ ܡܠܟܐ ܝܡܐ. ܡܠܟܐ ܕܝܗ، ܡܐܝܟܐ ܐܬܐ، ܬܚܡܢܝܬ̈ܐ ܡܐܝܟܐ ܫܩܠ ܠܗܝ، ܢܘܟܪܝܐ ܡܒܬܪܗ، ܠܐ ܝܕܥܢ ܬܡܐ ܠܝܒܝ ܡܓܘܒܢܘܟ. ܒܣ ܟܐ ܚܙܢ ܐܝܟܐ ܝܘܢ ܐܢܐ ܪܒܐ ܒܙܕܥܝܐ، ܡܢ ܣܒܒ ܐܝ ܦܛܪܟ ܒܓܢܗ ܐܡܪ ܡܢܕܝܢ̈ܐ. ܗܡ ܐܘܐ ܚܕ ܒܪܢܫܐ ܡܚܘܬܝ ܡܚܘܬܘܟ ܝܠܗ. ܐܝ ܒܗܘ ܒܥܕܢܬܐ ܡܒܗܝܪܢܐ، ܐܝ ܥܕܢܬܐ ܗܘ ܚܠܝܛܐ. ܒܣ ܕܟܘܢ ܐܦܣܩܘܦܐ ܕܝܢ ܬܡܐ، ܚܕ ܡܢܗܝ ܠܐ ܡܦܠܛ ܚܕ ܩܠܐ، ܐܡܪ ܛܘܒܢܘܬܐ. ܐܚܘܢܝ ܘܪܒܐ، ܒܒܐ ܕܥܕܬܐ ܕܝܝ، ܐܬܚܐ ܠܝܒܘܟ ܗܘ ܕܒܢܝܐ، ܐܘܢܝ ܐܢܐ ܝܠܗ ܦܝܡܐ ܠܝ، ܕܐܟܝ ܟܘܢ ܐܦܣܩܘܦܐ ܕܥܕܬܐ ܟܠܕܝܬܐ، ܚܕ ܡܢܗܝ ܠܐ ܚܙܐ ܠܝ ܕܐ ܬܚܡܢܬܐ ܦܪܝܫܬܐ. ܐܡܪ ܠܐ، ܐܬܚܐ ܠܐ ܝܘܚ ܒܪܚܫܐ ܒܛܒܬܐ. ܐܘܐ ܡܢܕܝ ܐܬܚܢܝ ܠܐ ܝܘܚ ܒܒܢܝܐ. ܗܘܠܢ ܡܪܚܘܩܐ ܝܠܕ̈ܐ ܕܝܢ ܡܢ ܥܕܬܐ. ܐܬܝ ܟܡܐ ܝܠܕ̈ܐ ܕܐܘܡܬܐ ܕܝܢ، ܕܝܢܐ ܒܓܘ ܛܟܣܐ ܕܥܕܬܐ ܟܠܕܝܬܐ، ܒܪܚܩܝ ܡܢ ܥܕܬܐ ܡܐܟ ܕܝܠܗ ܕܡܪܚܘܫܝ. ܐܬ ܒܓܢܘܟ ܐܡܪܬ ܠܒܪܘܢܘܟ ܒܪܘܢܝ، ܐܚ ܓܘ ܒܝܬܝ ܝܢ ܕܚܒܐ ܝܢ ܫܡܪܢܘܟ. ܢܩܠܐ ܩܕܡܝܬܐ ܒܩܒܠ ܠܗ ܡܢܘܟ. ܐܬܪܬܐ ܒܐܡܪ ܛܠܘܟ ܒܒܘ. ܐܛܠܬ ܙܠ ܒܚܙܬ ܚܕ ܒܝܬܐ ܐܚܪܢܐ ܠܓܢܗ، ܗܢ ܠܐ؟ ܗܘܠܘܟ ܒܢܘܟܪܝܘܬܐ، ܗܘܠܘܟ ܦܪܢܣܐ، ܗܘܠܗ ܒܒܠܝܐ ܒܝܘܟ. ܣܒܒ ܐܚܪܬܐ ܒܐܘܪܘܦܐ ܒܪܝܐ ܚܕ ܡܢܕܝ ܐܠܢ ܡܥܪܒܐ، ܗܡ ܒܐܡܪܝܟܐ. ܠܐ ܝܘܚ ܐܚܢܢ ܒܦܠܚܐ ܕܡܗܕܘܪ ܐܪܓܐ ܕܐܘ ܙܪܥܐ ܕܒܢܐ ܠܢ ܠܐ ܡܢܘܐ. ܗܘܠܢ ܗܕܟ ܒܥܒܕܐ ܕܐܘ ܙܪܥܐ ܕܙܪܥ ܠܢ، ܕܢܝܚܐ ܢܝܚܐ ܪܝܡ ܚܕ ܩܨܐ ܘܡܢܦܠ ܓܗܐ ܐܚܪܬܐ. ܦܪܢܣܐ ܐܒܘܟ ܠܐ ܐܒܘܟ، ܗܘܠܗ ܦܝܫܬܐ، ܗܘܠܗ ܩܒܝܠܐ ܪܒܐ ܡܢܕܝܢ̈ܐ ܛܒ̈ܐ ܝܠܗ ܬܐ ܦܪܢܣܐ ܬܐ ܥܡܐ ܕܝܢ، ܗܘܠܗ ܩܒܠܬܐ ܐܠܝܗܝ، ܗܘܠܗ ܡܩܡܬܐ ܐܠܝܗܝ. ܐܢ ܡܬܬ ܠܗ ܕܐܟܝ ܚܝܐ ܕܥܡܐ ܕܝܢ ܒܦܪܢܣܐ ܝܢ ܒܣܘܝܕ ܝܢ ܒܟܠ ܐܘܪܘܦܐ، ܒܟܠ ܡܚܕܝ ܐܡܪܘܟ ܠܗ ܡܥܪܒܐ، ܡܚܙܬ ܠܗ ܕܐܟܝ ܕܝܢܐ ܐܚܘܬ̈ܐ ܕܝܢ ܕܝܢܐ ܒܐܬܪܐ، ܐܟܐ ܡܚܕܝ ܦܝܫܐ ܡܠܟܘܬܐ. ܒܣ ܒܓܘܗ ܐܝܬ ܚܕ ܡܢܕܝ ܐܝܒܗ ܗܘܐ ܩܛܘܠܐ، ܡܢ ܣܒܒ ܐܚܢܝ ܠܐ ܝܘܚ ܪ̈ܝܫܐ. ܕܝܠܕ̈ܐ ܕܝܢ ܐܕܝܘܡ ܟܐ ܩܪܝ ܒܘܫ ܒܬܫܥܝܬܐ ܕܦܪܢܣܝ̈ܐ، ܟܐ ܩܪܝ ܒܘܫ ܒܬܫܥܝܬܐ ܕܐܘܪܘܦܐ، ܒܘܫ ܠܫܢܝܗܝ، ܒܘܫ ܒܟܠ ܚܕ ܡܢܕܝ. ܦܝܫܬܐ ܝܠܗ ܚܕ ܡܢܕܝ ܒܫܡܐ، ܒܛܟܣܐ، ܘܒܬܚܡܢܬܐ ܕܐܝܬܘܬܐ ܐܘܡܬܢܝܬܐ. ܐܢ ܠܐ ܐܣܪܬ ܓܢܘܟ ܒܐܝܬܘܬܐ ܓܢܣܢܝܬܐ ܐܘܡܬܢܝܬܐ، ܢܝܚܐ ܢܝܚܐ ܣܦܪܐ ܒܪܘܢܝ ܒܪܘܢܘܟ، ܝܠܢ ܕܝܢܐ ܚܝܡ ܚܫܒܝ ܓܢܝܗܝ ܩܕܡܝܐ ܦܪܢܣܝ̈ܐ، ܐܠܡܢܝ̈ܐ، ܒܝܓܗ ܐܬܘܪ̈ܝܐ. ܐܝ ܕܫܘܒܕ ܐܡܪܬ ܠܐ، ܐܚܢܘܬܢ ܠܐ ܡܢܘܬܢ، ܠܐ ܦܝܫܘܬܢ، ܐܘܐ ܝܢܐ ܗܘ ܐܚܪܢܐ ܢܘܟܪܝܐ. ܗܘܠܟ ܡܪܐ ܛܠܝ ܠܐ، ܐܝܬ ܠܐ ܦܝܫܬ، ܐܝܬ ܐܬܘܪܝܐ ܝܘܬ ܘܐܝܕܝ ܠܐ ܩܒܠܬ ܐܬܘܪܝܘܬܐ ܕܝܘܟ. ܝܥܢܝ ܡܚܕܝ ܕܐܡܪܬ، ܐܢܬ ܝܘܬ ܒܦܝܫܐ ܛܠܝ ܚܕ ܕܫܡܢ. ܚܕ ܕܫܡܢ ܓܢܣܢܝܘܬܐ. ܘܦܪܝܫܘܬܐ ܡܪܝܐ ܡܝܠܗ، ܥܕܢܐ ܚܙܢ ܨܠܝܒܐ ܒܩܕܠܗ، ܡܚܟܘܝܫ ܠܗ ܡܢܕܝܢ̈ܐ. ܩܘ ܡܝܬܐ، ܡܢ ܥܡܐ ܕܝܘܟ ܐܝܬ ܪܒܐ ܐܢܫ̈ܐ ܩܪܝܐ. ܡܝܬ، ܡܚܟܝ، ܡܚܙܝ، ܐܢ ܐܝܬ ܡܚܙܬ ܛܠܝ ܐܢ ܕܫܬܐ ܕܢܝܢܘܐ، ܕܝܗܘܐ ܐܬܪܐ ܕܟܠܕܘ، ܢܫܩܢܗ. ܒܣ ܠܐ ܐܝܬ. ܡܝܬܢ ܡܠܦܢ̈ܐ ܕܝܘܟ، ܡܝܬܢ ܩܪܝ ܕܝܘܟ، ܡܝܬܢ ܕܝܢܐ ܓܡܝܪܐ ܒܬܫܥܝܬܐ ܕܝܘܟ. ܒܣܝܡܘܬܐ، ܒܢܝܚܘܬܐ ܕܢܝܚܘܬܐ ܐܝܒܢ ܡܚܟܘܟ. ܒܣ ܐܝܬ ܠܐ ܩܝܡܬ ܫܩܠܬ ܨܠܝܒܐ ܕܕܪܟܐ ܕܟܗܢܘܬܐ ܕܝܘܟ، ܐܝܬ ܐܡܪܬ ܛܠܝ، ܐܝܬ ܠܐ ܗܘܬ ܡܫܡܪܢܘܟ ܥܕܬܐ ܕܝܝ. ܠܐ، ܠܝܬ ܠܘܟ ܚܩ. ܡܢ ܟܘܢܛܪܐ ܕܐܘܥܕܘ ܕܗܘܐ، ܕܡܝܢܐ ܒܦܪܢܣܐ ܒܬܪ ܡܢ ܕܢܦܩ ܐܘ ܝܘܢܢ ܕܘܣܘܢܘܕܘܣ، ܚܕ ܐܡܝܪ ܠܘܟ ܚܕ ܣܝܡ ܦܕܝܠܘܟ ܐܙܠ ܠܗ ܬܡܐ ܐܡܝܪ ܠܗ، ܠܐ ܟܡܐ ܩܒܠܢ ܕܡܝܬܘ Assyro-Chaldean، غير ܡܐ Chaldean، ممنوع ܕܡܝܬܘ. حتى ܐܡܝܪ ܠܗ ܠܕܝ بلدية ܠܬܡܐ، ܕܝ ܟܪܚܘܬܐ، ܠܐ ܟܘܝܕ ܡܣܬܥܡܠܝܬܘ ܚܒܪܐ ܕAssyro-Chaldean، ܡܪܘ ܒܣ Chaldean، nous sommes seulement Chaldéens، nous، ܠܝܬ ܠܢ ܡܕܐ ܥܡ ܐܣܝܪܝܘ. ܡܢ ܟܒܐ ܕܗܘܐ ܐܘܥܕܘ ܒܬܪ ܡܬܐ ܦܠܝܓܘܬܐ، ܒܠܒܘܠܐ، ܡܫܟܠܐ، ܩܠܐ ܒܝܢ ܕܗܘ ܥܡܐ ܕܝܢ ܕܝ ܥܕܬܐ ܟܠܕܝܬܐ ܕܟܬܢܐ ܒܦܪܢܣܐ؟ ܢܐܡܪ ܒܘܫ ܡܢ 50 ܫܢ̈ܐ، 60 ܫܢ̈ܐ، 70 ܫܢ̈ܐ، ܘܫܡܐ ܕܐܬܘܪܝܐ ܟܠܕܝܐ ܦܝܫ ܠܗ ܫܩܝܠܐ ܘܡܩܝܡܐ ܦܪܢܣܐ. ܡܢ ܫܢܬܐ ܕ20، 1919 ܘ20. ܒܣ ܡܓܢܘ، ܝܥܢܝ ܡܘܫܢܐ. ܡܒܬܪ ܡܩܡ ܠܗ ܘܫܡܐ ܘܩܪܐ ܙܒܢܐ ܕܝ ܡܘܪܒܝܐ. ܒܣ ܥܡܐ ܕܝܢ ܟܠ ܥܕܢܐ ܝܦܗܡ ܗܘܐ ܠܗ، ܘܝܚܘܚܬܐ ܡܙܘܓܬܐ ܬܪܘܬ ܠܗ ܗܢ ܫܡܐ، ܗܡ ܒܠܐ ܐܘܡܬܢܝܐ ܘܗܡ ܒܠܐ ܥܕܬܢܝܐ. ܐܚܢܢ ܐܝܟ ܥܠܡܐ، ܐܝܟ ܡܥܡܝܕܐ، ܠܝܬ ܠܢ ܫܘܡ ܐܚܪܬܐ ܡܢܕܝ ܠܡܪܐ، ܕܐܟܝ ܥܕܬܐ ܕܝܢ ܦܝܫ ܠܗ ܦܪܝܫܬܐ ܡܢ ܙܒܢܐ. ܐܢܐ ܘܐܝܬ ܡܐ ܣܘܓ ܐܝܬ ܠܢ ܕܪܫܢܐ ܕܥܕܬܐ ܕܝܢ ܦܪܝܫ ܠܗ ܡܢ ܕܚܕܕܐ. ܚܕ ܡܢܢ ܦܝܫ ܠܗ ܠܗܘ ܒܠܐ، ܚܕ ܡܢܢ ܠܗܘ ܐܚܪܢܐ. ܒܣ ܐܚܢܢ ܠܝܒܢ ܦܪܫܚ ܝܡܢ. ܝܡܘܟ ܠܝܒܘܟ ܥܒܕܬ ܠܗ ܬܪܬܝ. ܡܢ ܟܒܐ ܕܗܘܐ، ܝܥܢܝ، ܐܘܥܕܘ ܒܘ ܒܠܒܘܠܐ ܕܗܘܢ ܡܢ ܙܘܚܬܐ ܟܝܬܘ ܕܗܘܢ ܒܠܒܘܠܢܝ، ܝܥܢܝ، risk. ܐܘܐ ܩܛܪܝܐ ܘܪܒܐ ܫܠܦܡ ܠܝ ܡܗܝ ܝܠܗ ܥܠܬܐ، ܡܗܝ ܨܒܝܢܐ ܕܛܘܒܢܘܬܐ ܡܪܝ ܪܦܐܝܠ ܠܘܝܣ ܣܟܘ. ܠܐ ܝܕܥܢ، ܡܢ ܣܒܒ ܐܓܝܢ ܐܘܐ ܘܦܛܪܟ ܕܝܢ ܩܕܝܫܘܬܗ ܠܐ ܝܢܐ ܠܚܕܕܐ، ܐܝ ܠܐ ܝܕܥܢ. ܐܬܪܬܐ ܒܣ ܝܚܙܢ ܥܒܕܐ. ܐܢ ܐܢܝ ܡܡܪ̈ܝܢܐ. ܐܢ ܐܝܬ ܘܐܚܘܢܘܟ ܠܐ ܐܬܐ ܠܘܟܘܢ ܠܚܕܕܐ، ܠܝܒܘܟ ܩܝܡܬ ܐܝܬ ܐܡܪܬ ܛܠܝ ܐܕܝܘܡ، ܐܢܐ ܘܐܚܘܢ ܠܐ ܐܬܢ ܠܚܕܕܐ، ܐܝܬ ܟܐ ܒܬ ܒܬܪܝ. ܗܡ ܠܐ ܐܚܪܬܐ ܠܐ، ܡܢ ܕܐܘܐ ܐܚܘܢܐ ܝܘܬ، ܐܕܝܘܡ ܒܝܘܟ ܠܐ ܡܚܫܒܬ ܠܗ ܐܘܐ ܐܚܘܢܘܟ. ܐܕܝܘܡ ܒܝܘܟ ܠܐ ܩܒܠܬ ܠܗ ܐܘܐ ܐܚܘܢܘܟ. ܐܕܝܘܡ ܒܝܘܟ ܠܐ ܩܒܠܬ ܠܗ ܗܘ ܫܡܗ ܐܫܘܪ، ܠܐ، ܟܐ ܒܥܐ ܗܘ ܟܠܕܘ. ܟܐ ܚܒܝܚܝܢ ܡܙܘܓܝܢ، ܐܚܢܢ ܐܒܘܟ ܠܒܘܟ ܡܙܒܢܐ، ܡܕܪܐ ܩܕܡܝܐ، ܥܕܬܐ ܘܥܡܐ، ܒܠܐ ܥܠܡܝܐ ܘܒܠܐ ܥܕܬܢܝܐ ܗܘܠܝ ܪܒܐ ܐܣܝܪ̈ܐ ܒܚܕܕܐ، ܗܘܠܝ ܚܒܝܚ ܒܚܕܕܐ. ܒܣ ܥܡܐ ܕܝܢ ܦܚܡ ܠܐ ܚܙܐ ܠܗ ܩܛܪܐ ܡܚܕ ܗܝܕܐ ܦܠܛ ܠܗ. ܩܪܝܐ ܓܢܗ ܐܬܘܪܝܐ ܐܝܟ ܥܡܐ ܘܐܘܡܬܐ، ܟܠܕܝܐ ܐܝܟ ܒܠܐ ܥܕܬܢܝܐ. ܠܡܐ ܒܬ ܐܕܝܘܡ، ܡܐ ܩܛܪܐ ܐܝܬܠܘܟ ܠܘܩܪ ܐܬ ܕܚܕ ܡܚܝܢܐ ܐܕܝܘܡ ܐܡܪܬ ܠܐ، ܐܢܐ ܠܐ ܙܐ ܡܚܟܝܢܐ ܐܢ ܠܐ ܐܡܪܘܬܘܢ، ܒܣ ܐܡܪܬܘܢ nous sommes des Chaldéens. Non, tu n'es pas chaldéen, tu es assyro-chaldéen. Tu es assyrien de point de vue national et chaldéen de point de vue ecclésial. C'est tout. ܐܢܐ ܫܝܕܢ ܕܟܬܢܐ ܒܦܪܢܣܐ، ܡܫܟܠ ܡܬܦܥܠܘܢܘܬܗ ܣܡܐ، ܝܥܢܝ ܡܛܝܥܝ ܚܕ ܟܘܡܪ ܘܠܐ ܥܒܕܘܟ ܕܘܝ ܒܠܒܘܠܐ ܒܝܢܘܬܝܗܝ ܥܠ ܟܘܣܘܡ ܚܘܪܡܘܢ ܗܘܠ ܪܒܐ ܡܒܠܒܘܠܐ، ܗܘܠ ܪܒܐ ܡܪܚܘܩܐ، ܗܘܠ ܪܒܐ ܒܦܠܫܐ، ܡܢ ܣܒܒ ܒܒܘ̈ܬܐ ܕܝܢ ܗܢ ܚܙܝ ܚܠܝܛܐ ܪܫܐ ܕܥܕܬܐ، ܟܐ ܩܒܠܝ ܠܗ ܚܠܛܐ ܠܓܢܝܗܝ. ܒܣ ܥܠܝܡܐ ܠܐ، ܒܚܝܠܘܢܝ ܝܠܗ. ܐܕܝ ܩܐܡ ܡܚܝܢܐ ܩܡ ܩܝܣܐ، ܐܢ ܣܒ̈ܐ ܕܝܢ ܒܩܒܠܝ ܠܗ ܩܝܣܐ ܠܓܢܝܗܝ، ܐܘ ܡܪܐ ܠܓܢܝܗܝ ܐܡ ܚܝܬܐ. ܡܢ ܣܒܒ ܟܐ ܡܝܩܪܝ ܠܗ ܐܘ ܛܘܦܣܐ ܕܗܘ ܨܠܝܒܐ. ܐܘ ܛܘܦܣܐ ܕܗܝ ܣܝܩܬܐ ܕܝܠܗ ܛܘܦܣܐ ܘܕܘܡܝܐ ܕܟܗܢܘܬܐ. ܒܣ ܥܠܝܡܐ ܕܝܢ ܠܐ، ܠܐ ܝܕܥܢ ܪܫܐ ܝܠܗ ܐܢ ܠܐ، ܐܢ ܚܒܢ ܒܩܪ ܗܘܐ ܠܓܢܗ، ܟܡܐ ܡܢ ܥܠܝܡܐ ܕܝܢ ܗܕܝ ܠܐ ܒܙܢ ܠܝܬܐ. ܠܡܝ؟ ܡܢ ܣܒܒ ܚܘܚ ܠܘܟ 32 ܒܠ ܒܚܕܕܐ. ܟܠܝܗܝ ܐܕܝܘܡ ܝܠ̈ܐ ܕܝܢ، ܥܠܝܡܐ ܕܝܢ ܐܝܬܠܗܝ ܐܘܪܚܐ ܕܩܪܝ، ܕܝܕܥܝ، ܕܝܠܦܝ. ܗܡ ܡܢܕܝܢ̈ܐ ܐܚܪܬܐ ܒܪܘܢܝ ܒܪܘܢܝ. ܡܒܘܒܝ ܓܘ Wikipedia ܡܢܝ ܝܢܐ ܐܬܘܪ̈ܝܐ، ܡܢܝ ܝܢܐ ܣܘܪ̈ܝܝܐ، ܡܢܝ ܝܢܐ ܟܠܕܝ̈ܐ، ܗܡ ܒܠܐ ܥܕܬܢܝܐ. ܡܘܚܬܝ ܝܘܐ ܝܠܦܝ، ܐܝܬܢ ܟܬܒܐ ܪܒܐ ܟܬܝܒܐ ܠܗ ܩܪܐ. ܐܕܝ ܐܝܬܠܢ ܝܠ̈ܐ ܕܝܢ ܝܘܐ ܗܘܐ ܠܗ ܘܪܬܐ ܠܟܠ ܬܚܡܐ ܕܐܝܕܥܬܐ. ܐܠܐ ܐܕܝ ܠܝ ܒܚܝܐ ܕܐܡܪܬ ܛܠܝ، ܐܬ ܒܣܒܒ ܐܢܐ ܪܫܐ ܕܥܕܬܐ ܝܘܢ ܒܬ ܡܛܠܘܟ. ܟܒܐ ܐܢ ܠܐ ܩܬܠ ܓܢܘܟ ܟܠܕܝܐ ܡܫܡܪܢܘܟ ܒܐܡܪ، ܐܘܟܝ ܡܫܡܪܝ، ܒܙܝܠܘ ܒܠܐ ܐܚܪܢܐ. ܐܚܢܢ ܝܕܥܘܬܘܢ ܟܡܐ ܥܠܝܡ̈ܐ ܕܝܢ ܐܕܝܘܡ ܗܘܠܗ ܒܐܙܠܐ ܠܥܕܬ̈ܐ ܐܚܪ̈ܢܐ؟ ܝܕܥܘܬܘܢ ܟܡܐ ܥܡܐ ܕܝܢ ܗܘܠ ܡܕܫܡܐ ܠܗ ܡܢܕܝܢ̈ܐ ܠܐ ܛܒ̈ܐ، ܠܝ ܒܚܙܝܢ ܥܝܢܐ ܕܝܗ ܪܡܐ ܒܕܗܘ ܫܡܐ ܘܒܕܐܗܐ ܥܕܬܐ ܘܒܕܐܗܐ ܐܘܡܬܐ؟ ܐܕܝ ܚܙܐ ܠܗ ܓܢܗ ܡܢܦܝܠܐ، ܡܢ ܣܒܒ ܥܪܝܩܐ، ܡܩܛܠܐ، ܡܚܕܝ ܣܝܦܘ، ܡܦܪܡܢ، ܐܬܝܐ ܘܬܝܒܐ ܒܚܕ ܒܠ ܕܫܠܡܐ، ܓܗܐ ܐܚܪܬܐ ܠܗ ܡܚܙܘܝܐ ܛܠܗ ܡܪܥܐ، ܡܚܝܬܐ، ܦܪܫܬܐ. ܠܐ، ܡܚܙܐ ܛܠܗ ܚܘܒܐ، ܡܚܙܐ ܛܠܗ ܗܘܝܘܬܐ، ܡܚܙܐ ܛܠܗ ܒܦܪܝܫܘܬܐ ܚܘܝܕܐ. ܗܢܝ ܐܡܝܪܘܟ ܠܗ، ܟܬܒܠܘܟ ܠܗ، ܐܡܝܪܘܟ ܐܘ ܡܬܠܐ ܕܡܫܝܚܐ ܕܟܐ ܐܡܪ ܕܩܣܪ ܕܩܣܪ، ܠܐܠܗܐ ܠܐܠܗܐ، ܒܣ ܟܐ ܚܙܝܢܐ ܟܐ ܫܘܓܠܝ ܥܠ ܕܩܣܪ ܩܛܘܥܢ ܕܐܠܗܐ. ܡܢ ܟܒܥܢ ܐܚܢܢ ܚܕ ܥܠܡܝ̈ܐ، ܚܕ ܡܕܝܢܝ̈ܐ، ܚܕ ܐܒܢ̈ܐ ܕܝ ܡܬܬܐ ܕܣܝܡܝܢܐ، ܝܥܠܗ ܡܘܬܝܕܢ ܟܡܐ ܕܟܐ ܛܪܝܐ ܘܡܗܙܡܐ، ܟܠ ܙܐ ܠܐ ܟܐ ܛܪܝܐ، ܒܣ ܚܕ ܫܘܬܐܣ̈ܐ، ܚܕ ܥܠܡܝ̈ܐ، ܡܢ ܟܒܥܢ ܣܝܡܝܢܐ ܡܩܒܠ ܕܕܘܣܬ ܡܚܪܘܢܢܝ. 32 ܟܬܒܐ ܟܬܒ ܠܝ ܛܠܗ ܐܡܝܪܐ ܝܡܢ ܛܘܒܬܢܘܬܗ ܠܐ ܚܘܚܬ ܠܗ ܚܪܬܐ ܡܢܕܝܢ̈ܐ، ܗܠ ܠܩܣܪ ܡܗܝ ܕܝ ܠܩܣܪ، ܘܗܠ ܐܠܗܐ ܡܗܝ ܕܝ ܠܐܠܗܐ. ܐܝܬ ܩܒܠܘܟ ܠܓܢܘܟ ܡܢܕܝ ܕܐܠܗܐ. ܠܐ؟ ܕܐܟܝ ܕܟܗܢܘܬܐ. ܐܘܐ ܝܠܗ ܩܪܝܐ ܪܒܐ. ܠܝܒܘܟ ܐܡܪܬ ܐܢܐ ܗܡ ܐܘܐ ܒܘܬܢܝ ܘܗܡ ܐܘܐ. ܡܫܝܚܐ ܒܪܘܢܐ ܕܐܠܗܐ ܒܓܢܗ ܐܡܝܪܗ، ܝܐܡܪ ܐܢ ܚܘܝܚܝ ܠܘܟ ܒܚܕܕܐ 32 ܢܦܠܬ. ܐܚܢܢ ܡܐ ܟܐ ܒܥܐ ܥܒܕܚ؟ ܐܚܢܢ ܐܕܝܘܡ ܟܐ ܒܥܐ ܡܚܡܪܝ، ܕܐܢ ܡܚܟܝܢ ܫܢܐ ܡܢܕܝܢ̈ܐ، ܒܟܝܐ ܡܪܝܪܐ ܝܬܠܝ. ܡܣܒܒ ܠܐ ܟܒܥܢ ܐܡܪܢ ܠܦܛܪܟ ܐܢܬ ܚܠܝܛܐ ܝܘܬ، ܡܣܒܒ ܡܝܩܪܢ ܕܪܟܐ. ܒܣ ܐܝܟ ܦܪܨܘܦܐ، ܘܒܦܪܝܫܘܬܐ ܐܢ ܬܚܡܝܢܢ ܗܘ ܦܪܨܘܦܐ ܠܩܪܝܐ ܡܢܕܝܢ̈ܐ ܕܬܫܥܝܬܐ، ܡܢܕܝܢ̈ܐ ܕܝܢܐ ܒܪܝܐ، ܕܐܟܝ ܐܝܒܘܟ ܐܝܬ ܡܫܚܠܝܦܐ ܕܬܫܥܝܬܐ؟ ܐܝܬ ܕܐܟܝ ܐܡܪܐ ܛܠܝ ܥܕܢܐ ܕܥܒܕܬ ܚܕ ܚܠܛܐ ܝܢ ܕܚܛܝܬܐ ܐܢܬ ܡܘܕܬ. ܠܐ؟ ܠܘܟ ܡܚܙܘܝܐ ܚܕ ܛܘܦܣܐ ܛܠܝ ܕܐܢܐ ܪܚܫܢ ܐܘܪܚܐ ܥܕܠܬܐ. ܫܪܝܪܬܐ. ܒܣ ܡܐܝܟ ܕܐܝ ܕܝܘܬ ܡܚܙܘܝܐ ܛܠܝ، ܕܐܢܐ ܐܝܟ ܕܝܕܥܢܐ ܡܢܝ ܝܘܢ ܐܝܟ ܒܪ ܐܘܡܬܐ، ܡܢܝ ܝܘܢ ܐܝܟ ܥܡܐ، ܡܢܝ ܝܘܢ ܐܝܟ ܐܬܪܐ، ܗܘܠܘܟ ܡܚܙܘܝܐ ܛܠܝ ܕܐܝܬ ܠܝܘܬ ܗܕܟ ܥܡܝܩܐ ܒܕܘܪܫܐ ܬܫܥܝܬܢܝܐ ܕܐܬܪܘܟ، ܘܕܫܡܘܟ ܘܕܐܘܡܬܘܟ. ܐܒܕ ܘܠܐ ܐܒܕ ܒܒܘܟ ܝܡܘܟ ܫܝܕܐ ܐܬܘܪܝܐ ܝܗܘܐ. ܘܓܕܘ ܡܐ ܐܬܘܪ̈ܝܐ ܡܐ ܗܟܪܝ ܝܗܘܐ، ܘܓܕܝ ܕܝ ܡܐ ܥܕܬܐ. ܒܦܪܝܫܘܬܐ. ܕܐܟܝ ܒܐܡܪܬ ܚܕ ܡܢ ܗܟܪܝ ܒܓܢܗ، ܐܢܬ ܐܡܪܬ ܛܠܝ ܠܐ، ܗܘ ܙܝܠܗ ܠܒܠ ܕܝܗܘܐ ܒܟܘܝܬ، ܗܘ ܙܝܠܗ ܠܒܝܬ ܡܝܫܢ، ܒܨܪܐ. ܠܐ. ܒܣ ܐܕܝܐ ܥܝܢܢ ܗܘܠܗ، ܕܝܢ ܗܘܠܗ ܦܬܝܚܐ، ܡܢ ܕܐܗܐ ܣܒܒ ܥܡܐ ܕܝܢ ܡܐ ܟܒܥܐ ܥܒܕ؟ ܟܒܥܐ ܡܩܡ ܩܠܐ ܕܡܪܫ، ܕܦܬܚ ܥܝܢ̈ܐ. ܠܐ ܗܘܐ ܡܒܝܪܢܐ، ܡܢ ܣܒܒ ܡܪܝܐ ܘܪܒܐ ܡܢ ܦܛܪܟ ܕܝܢ ܘܢܝ ܝܠܗ، ܡܢ ܣܒܒ ܠܐ ܚܙܐ ܠܝ ܒܢܝܐ. ܐܢ ܗܘܐ ܒܢܝܐ، ܟܠܢ ܐܝܒܢ ܚܠܛܘܟ. ܡܢܝ، ܘܢܝ ܝܠܗ، ܡܐܟ ܝܐܡܪܚ ܠܗ condition humaine. ܘܢܝ ܝܠܗ ܒܠܐ ܓܢܣܢܝܐ، ܥܠܡܝܐ، ܕܟܠ ܒܪܢܫܐ ܒܚܠܛ. ܒܣ ܐܢ ܚܠܛܘܟ ܗܘܐ ܒܢܝܐ ܒܥܒܕܐ ܛܒܐ، ܒܥܒܕܐ ܕܐܘܝܘܬܐ، ܒܥܒܕܐ ܕܚܘܝܕܐ، ܦܐܫ ܩܒܝܠܐ ܦܢܕܝ ܠܚܠܛܐ. ܒܣ ܠܝܒܘܟ ܡܚܙܬ ܛܠܝ ܕܐܝܬ ܝܕܥܬ، ܘܡܢܕܝ ܕܛܠܩ ܠܘܟ ܒܝܗ ܡܢܦܝܠܢܐ ܝܠܗ، ܘܡܢܕܝ ܕܛܠܩ ܠܘܟ ܒܝܗ ܡܪܚܝܩܢܐ ܝܠܗ، ܡܦܪܫܢܐ ܝܠܗ. ܕܐܟܝ ܐܝܒܘܟ ܐܡܪܬ ܛܠܝ ܩܘܠܘܟ ܗܝ ܡܫܘܬܦ ܡܢܝ؟ ܐܢܐ ܠܝܒܝ ܡܫܘܬܦܢ ܡܢܘܟ. ܐܢܐ ܠܝܒܝ ܡܙܘܓܢ ܡܢܘܟ، ܡܢ ܣܒܒ ܟܐ ܚܙܢ ܕܥܒܕܐ ܕܝܘܟ ܠܐ ܝܢܐ ܥܒܕܐ ܕܒܢܝܢܐ. ܕܥܒܕܐ ܕܝܘܟ ܠܐ ܝܢܐ ܥܒܕܐ ܕܚܘܒܐ. ܡܢ ܣܒܒ ܐܢ ܚܕ ܡܢܕܝ ܡܟܠܚ ܠܗ ܗܠ ܐܕܝܘܡ ܒܝܕ ܕܘܢܝܐ، ܘܒܢܝ ܐܬܪܐ، ܘܒܥܡ ܐܬܪܐ ܕܝܢ، ܗܘܐ ܠܗ ܒܠܐ ܕܚܘܒܐ ܕܥܡܐ ܐܬܘܪܝܐ ܡܚܙܐ ܠܗ. ܠܐ ܡܢܦܝܠܬ ܠܗ. ܒܚܪܬܐ ܕܐܕܝܐ ܐܓܪܬܐ ܟܡܬ ܠܗ ܟܘܒܥܢܘ، ܛܘܠܒܢܘ ܡܢܘܟ ܕܡܨܠܬ ܠܓܢܝ، ܒܣ ܐܘܢܣܬ ܟܡܨܠܝܢܘ ܐܠܘܟ ܐܠܗܐ ܕܡܢܗܪ ܗܘܢܘܟ، ܕܠܐ ܡܗܠܟܬ ܒܐܘܪܚܐ ܗܘ ܚܕ ܓܠܒܐ، ܝܥܢܝ ܡܕܝ ܪܡܙܘ. ܣܒܒ ܐܘܪܝ ܡܚܟܘܝ ܬܡܐ ܐܝܟ ܒܪܘܢܐ ܕܐܗܐ ܥܕܬܐ، ܒܪܘܢܐ ܕܗܘ ܐܬܪܐ ܘܒܪܘܢܐ ܕܐܢ ܥܕܬܐ ܕܥܕܬܐ ܩܕܝܫܬܐ. ܐܢ ܒܨܠܘܬܐ ܡܚܟܘܚ ܡܢܕܝ ܚܕܕܐ، ܒܓܕ ܐܠܗܐ ܡܒܗܪ ܠܗ. ܡܢ ܣܒܒ ܕܠܐ ܨܠܘܬܐ، ܥܡܐ ܕܝܢ ܒܓܕ ܐܕܝܘܡ ܠܐ ܗܘܐ ܦܝܫܐ ܚܕ ܡܢܗ. ܠܐ ܢܫܚ ܝܥܢܝ، ܡܢ ܣܒܒ ܐܚܢܢ ܐܝܟ ܥܡܐ ܐܘܡܬܢܝܐ ܗܘܐ ܠܗ ܟܠ ܥܕܢܐ ܐܣܝܪܐ ܗܡ ܒܠܐ ܥܠܡܝܐ. ܒܣ ܒܚܒܢ ܠܐ ܗܘܐ ܠܗ ܚܕ ܡܢܕܝ ܕܚܢܝ ܡܢܦܝܠܢܐ ܠܚܕܕܐ ܐܕܝܘܡ ܠܝܒܝ ܡܚܙܢ ܓܢܝ ܐܡܪ ܠܗ ܠܝ، ܐܝܬ ܟܠܕܝܐ، ܟܠܕܝܐ ܝܘܬ ܗܡ ܐܝܟ ܥܕܬܐ ܘܗܡ ܐܝܟ ܥܡܐ. ܠܐ. ܡܢ ܗܕܝ ܣܒܒ ܝܡܪ ܪܘܚܐ ܕܩܘܕܫܐ ܡܒܗܝܪܐ ܠܘܟ. ܡܣܒܒ ܨܠܘܬܐ، ܥܕܢܐ ܡܨܠܬ ܪܘܚܐ ܕܩܘܕܫܐ ܒܢܚܬܐ ܠܡܗܠܐ. ܐܢܐ ܗܝܡܢܘܬܝ ܝܠܗ ܩܪܝܬܝܐ. ܠܡܗܠܐ ܐܝܒܗ ܡܒܗܝܪܐ ܗܡ ܚܕ ܦܛܪܟ. ܣܒܒ ܗܘ ܦܛܪܟ ܐܕܝܘܡ ܗܘ ܥܒܝܪܐ ܒܚܠܛܐ ܪܒܐ. ܘܠܐ ܓܒܢ فهم ܠܝ غلط. ܐܢ ܗܘܐ ܗܘ ܚܒܪܐ ܕܐܡܝܪܝ ܡܡܪܝܢܐ، ܛܠܒܢ ܡܢܗ ܕܫܒܩ ܠܗ ܚܠܛܐ ܕܝܝ. ܡܢ ܣܒܒ ܟܠܢ ܒܪܢܫܐ ܝܘܚ. ܗܡ ܦܛܪܟ ܒܪܢܫܐ ܝܠܗ. ܪܚܘܩܐ ܡܢ ܕܪܚܐ ܕܟܗܢܘܬܐ. ܒܣ ܠܩ ܒܕܪܚܐ ܕܟܗܢܘܬܘܟ. ܗܘܝ ܐܝܬ ܟܗܢܐ، ܗܘܝ ܡܟܪܙܢܐ ܕܚܒܪܐ، ܕܡܠܐ، ܕܐܘܢܓܠܝܘܢ ܩܕܝܫܐ ܕܝܠܗ ܚܒܪܐ، ܐܕܝ ܟܐ ܡܩܪܒ. ܐܕܝ ܐܡܪ، ܐܢ ܚܕ ܘܬܪܝ ܗܠ ܬܠܬܐ، ܚܕ ܘܬܪܝ ܗܘܝ، ܬܪܝ ܗܘܝ، ܐܚܪܬܐ ܟܠܝܐ، ܘܒܬܚܡܢܬܐ ܕܗܝܡܢܘܬܐ، ܐܢܐ ܡܐ ܒܝܢ ܕܝܗܝ ܒܗܘܝܢ. ܟܐ ܦܛܪܟ ܒܘ ܡܢܕܝ ܐܠܩ. ܠܐ ܬܐܡܪ ܛܠܝ، ܩܘܠܘܟ ܐܝܬ ܟܠܕܝܐ ܝܘܬ ܕܝ، ܠܐ. ܐܢܐ ܐܝܟ ܥܡܐ ܐܬܘܪܝܐ ܝܘܢ، ܐܒܕ ܘܠܐ ܐܒܕ. ܐܘܟܝ، ܬܘܕܝ ܣܓܝ ܥܠ ܕܗܘܠܘܟ ܠܢ ܦܘܪܣܢܘ ܕܫܪܚ ܠܘܟ ܢܫܡܥ ܠܝ ܐܓܪܬܘ ܘܒܣܒܪܘ ܢܟܬ ܠܢ ܣܒܪܘ ܕܡܝܕܝ ܠܗ بعين الاعتبار ܚܕ ܟܡܝ ܒܥܪܒܘܝܐ ܘܕܚܝܪܝ ܠܗ ܐܝܕܐ ܐܘܦ ܦܛܪܝܪܟܘ ܠܚܘܕܐ ܠܟܘ ܐܚܣܝܐ ܐܚܪܢܐ، ܐܦ ܐܦܣܩܘܦܐ ܐܚܪܢܐ، ܟܠܗ ܕܘܬܢ ܘܕܘܥܪܝ ܘܕܘܝ ܕܪܘܫܘ ܒܝܢܘܬܝܗܝ ܘܥܡܢܘ ܠܐ ܟܐ ܡܩܒܠ ܐܝ ܣܝܛܪܬܐ ܚܕ ܐܡܪ ܠܘܟ ܡܩܡ ܥܕܘ ܒܐܠܦܘ ܫܢ̈ܐ ܟܦܐ ܠܗ ܒܣ ܥܕܘ ܘܥܡܘ ܡܢܗܘܪ ܠܐ ܟܐ ܡܩܒܠ ܐܝ ܡܝܕܢܘ. ܣܓܝ ܬܘܕܝ ܠܟܠܘܟܘܢ، ܐܚܪܬܐ ܒܟܪܝܘܬܐ ܒܡܢܘܟ ܚܕ ܡܢܕܝ. ܐܢ ܐܕܝܘܡ ܫܩܠ ܠܢ ܐܢܐ ܘܐܝܬ ܡܢ ܘܠܢ ܫܩܠ ܠܢ ܡܢ ܕܚܕܕܐ، ܒܝܡܐ ܚܟܝܬܐ، ܒܘܚܪܙܐ. ܠܐ ܓܒܢ ܦܐܫ ܦܝܡܐ ܐܝܟ ܚܕ ܡܢܕܝ ܐܝܟ ܕܝܢ ܐܢܐ ܡܪܝܐ. ܡܪܝ ܠܐ ܝܠܗ ܡܪܐ ܕܦܪܨܘܦܐ ܕܦܓܪܐ ܕܝܝ. ܡܪܝ ܕܟܠ ܐܚܘ̈ܬܐ ܕܝܝ، ܕܟܠ ܒܢܝ̈ ܐܘܡܬܐ ܕܝܝ، ܕܟܠ ܝܠܕ̈ܐ ܕܥܕܬܐ ܕܝܝ. ܘܬܪܬܝ، ܛܠܒܢ ܡܢ ܐܠܗܐ ܕܪ̈ܫܢܐ ܕܥܕܬܐ ܕܝܢ، ܒܦܪܝܫܘܬܐ ܦܛܪܝܪܟܐ ܘܐܦܣܩܘܦ̈ܐ، ܡܢ ܟܠ ܒܠ ܕܥܕܬܐ، ܠܐ ܒܣ ܕܐܡܪ ܕܥܕܬܐ ܟܠܕܝܬܐ، ܕܗܘܝ ܒܦܠܚܐ، ܗܘܝ ܡܬܚܡܘܢܐ، ܗܘܝ ܥܒܝܪܐ ܒܨܠܘܬܐ ܠܐܘܝܘܬܐ ܘܠܚܘܝܕܐ. ܐܢ ܗܘܐ ܠܢ ܚܘܒܐ ܡܚܕܕܐ، ܐܚܢܢ ܐܬܘܪ̈ܝܐ ܓܢܒܪ̈ܐ ܝܘܚ. ܒܣ ܐܢ ܠܐ ܚܘܒܐ ܡܢܢ، ܡܚܕܝ ܕܐܡܪܬ ܢܩܪܒܐ ܕܝܘܟܘܢ ܢܦܝܠܐ ܠܚܕ ܒܠܐ، ܒܬ ܕܝܘܐ، ܘܟܠܗ ܟܣܚ ܠܗ ܕܠܐ ܪܝܫܐ. ܡܢ ܗܕܟ ܣܒܒ ܟܐ ܗܘܚ ܪ̈ܝܫܐ، ܟܐ ܗܘܚ ܡܐܟ ܝܡܪܝܢ، ܕܝܢܐ ܢܪܥܝܐ ܗܘܝ ܦܝܫܝ ܛܘܦܣܐ ܕܗܘ ܚܘܒܐ ܕܦܝܫ ܠܗ ܐܣܝܪܐ ܡܢ ܙܒܢܐ ܩܕܡܝܐ ܕܟܠܐ ܠܗ ܗܠ ܐܕܝܘܡ، ܕܕܐܡ ܠܡܬܘܡ، ܕܕܐܡ ܠܟܠ ܙܒܢܐ، ܒܣ ܟܠ ܥܕܢܐ ܒܚܘܒܐ. ܬܘܕܝ ܫܓܝ، ܛܠܒܝܢܐ ܟܘܫܘܪܘ ܘܒܣܒܪܐ ܝܢܐ ܕܐܬܐ ܠܘܟ ܦܘܢܘܝܘܣ ܬܐ ܒܠܟܐ ܡܝܢܝ ܓܘ ܥܠܝܐ ܐܓܪܬܐ ܕܝܘܟ. ܦܚܐ ܦܘܢܝܐ ܠܐ ܝܠܗ ܛܠܝ، ܗܕܐ ܠܐ ܒܣ ܠܐ ܟܠܢ ܦܘܢܝܐ، ܡܢ ܣܒܒ ܚܙܐ ܠܝ ܕܠܐ ܝܠܗ ܒܦܗܡܐ ܡܐ ܟܐ ܡܢ ܐܢܐ ܡܢܗ. ܒܣ ܒܬ ܝܕܥܢ ܡܛܐ ܡܪܝܐ ܐܠܗܐ ܡܒܗܪܗ، ܐܠܗܐ ܦܬܚ ܠܗ ܥܝܢ̈ܐ، ܘܝܐ ܒܚܙܐ ܕܟܠ ܚܒܪܐ ܕܝܢ ܒܐܡܪܐ ܒܗܘܝ ܚܒܪܐ ܛܘܦܣܐ ܕܚܘܒܐ ܘܕܚܘܝܕܐ. ܬܘܕܝ ܫܓܝ، ܟܘܡܢܘ، ܗܕܣܡ ܠܘܟ ܝܘܠܝܬܐ ܕܝܘܟ ܕܚܡܢܐ ܗܝܪܐ ܕܘ ܥܡܢܘܟ ܕܐܡܪ ܠܘܟ it's my obligation، ܘܠܝܬܘ ܝܘ ܐܡܪ ܠܘܟ ܐܥܠܝ ܘܥܠ ܟܠ ܢܗܝܪܘ ܘܠܝܬܘ ܝܘ ܕܐܡܪ ܐܘܫܪܘܪܘ ܘܠܫܢ ܕܡܢܗܪ ܘܕܪܒܘ ܘܫܒܝܠܘ ܘܐܘܪܚܘ ܕܘ ܥܡܝܕܐ ܕܝܢ ܗܘܢ ܟܗܢܐ ܠܘܢ ܟܗܢܐ، ܝܘܠܝܬܘ ܕܟܠ ܢܗܝܪܘ ܝܘ. ܬܘܕܝ ܫܓܝ ܠܘܟ ܒܫܡܐ ܕܐܢ ܦܪܓܢܐ ܕܝܢ ܟܠܗ ܒܫܡܐ ܕܘ ܥܡܝܕܐ. ܪܒܐ ܒܣܝܡܐ، ܪܒܐ ܫܠܡܐ ܠܟܠ ܥܡܐ ܕܝܢ. ܘܒܫܝܢܐ ܒܛܒܬܐ. ܦܪܝܫܐ ܗܘܝܬܘܢ ܪܒܐ ܒܣܝܡܐ ܠܘܦܠܚܘܢܐ ܕܝܘܕܘܬܢ، ܡܢ ܣܒܒ ܒܝܓܕ ܒܘܦܠܚܘܢܐ ܝܠܕ̈ܐ ܕܝܢ ܢܝܚܐ ܢܝܚܐ ܝܚܬܐ ܕܪܝ ܘܪܝܫܝ ܠܓܙܐ ܕܝܗܝ، ܠܓܙܐ ܪܘܝܚܐ، ܠܓܙܐ ܡܠܝܐ ܡܢ ܕܗܒܐ. ܡܐ ܕܐܡܪܚ ܡܢ ܦܪܠܢܬܐ، ܠܐ ܕܗܒܐ ܒܚܘܕܐ. ܡܢ ܡܪܓܢܝܬܐ، ܐܕܝ ܠܫܡܢ ܘܠܫܢܢ ܘܐܘܡܬܢ. ܘܓܙܘ ܪܒܘ ܓܠܒܐ ܟܬܠܢ. ܐܫܒܘܒܝܕܢ ܟܠܗ ܟܒܥܝ ܠܗ ܘܐܚܢܢ ܟܘ ܡܪܦܣܝܢܐ ܠܗ. ܬܘܕܝ ܣܓܝ، ܢܩܠܐ ܚܪܬܐ. ܪܒܐ ܫܠܡܐ ܠܟܠ ܐܢܫ̈ܐ ܕܝܢ. ܬܘܕܝ ܣܓܝ، ܘܠܐ ܡܦܪܓܢܐ ܟܠܗ ܟܡܝܢܐ ܬܘܕܝ ܥܠ ܕܡܦܪܫ ܚܡܝܢܐ ܘܠܬܚܪܣ ܬܚܪܬܘ ܛܠܒܝܢܢ ܚܘܝܐ ܘܡܒܣܝܡܐ ܟܡܝܢܐ ܦܘܫܘ ܒܫܠܘܡܐ.